ܐܪܚܢ ܚܒܝܒ̈ܐ، ܐܢܐ ܒܐܡܪܐ ܝܘܢ ܐܪܚܢ ܡܢ ܣܒܒ ܠܐ ܝܘܢ ܒܚܫܒܐ ܠܓܢܝ ܕܝܘܢ ܐܢܐ ܐܬܝܬܐ ܠܐܪܚܬܐ، ܚܫܒܢ ܐܚܢܝ ܝܘܚ ܡܩܘܒܠܐ ܠܘܟܘܢ ܒܫܝܢܐ ܐܕܝܘܡ ܠܐܟܐ. ܩܘܒܠ ܛܝܒܘܬܐ ܪܒܬܐ ܐܝܬܠܢ ܡܢܘܟܘܢ ܟܠܘܟܘܢ ܕܝܬܘܢ ܐܬܝܐ ܫܩܝܠܐ ܛܥܝܢܐ ܐܘܐ ܝܘܩܪܐ ܡܐܟ ܕܐܡܪܚ ܒܠܟܐ ܕܡܕܘܟܢ̈ܐ ܪܚܩܐ ܘܟܦܝܫܐ ܠܐܟܐ ܕܚܙܚ ܚܕܕܐ ܘܫܩܠܚ ܝܗܒܚ ܡܚܕܕܐ، ܒܪܥܝܢܐ، ܒܚܝܠܐ، ܒܬܚܡܢܝܬܐ، ܒܟܠ ܡܢܕܝ. ܫܟܪܢܘܟܘܢ ܚܕܐ ܓܗܐ ܐܚܪܬܐ ܒܫܡܝ ܘܒܫܡܐ ܕܡܝܩܪ̈ܐ ܐܚܘܢܘ̈ܬܝ ܕܝܠܗ ܡܢܝ ܪܒܝ ܥܘܕܝܫܘ ܡܠܟܘ ܘܡܝܩܪܐ ܒܢܝܡܝܢ ܐܠܒܙܝ، ܐܝܟ ܡܡܬܠܢ̈ܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܒܐܬܪܐ، ܠܐ ܒܥܝܢ ܕܐܡܪܢ ܕܐܒܗ̈ܬܐ، ܒܣ ܐܬܪܢ ܚܒܝܒܐ ܒܝܬ ܢܗܪܝܢ. ܘܫܟܪܚ ܗܪ ܗܕܟ ܡܝܩܪܐ ܪܒܝ ܣܡܝܪ ܗܘ ܕܝܠܗ ܚܕ ܗܕܡܐ ܡܢܢ، ܠܐ ܕܝܘܚ ܐܚܢܝ ܫܪܝܐ، ܝܥܢܝ ܓܘ ܒܝܬܘܬܐ ܕܝܗ ܘܐܝܟ ܐܪܚܐ ܓܘ ܐܬܪܐ ܕܝܗ، ܐܝܢܐ ܐܝܟ ܚܕ ܗܕܡܐ ܟܫܝܪܐ ܓܘ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܠܟܠ ܕܐܢܐ ܡܪܝܙܝܬܐ ܕܐܕܝܘܡ ܘܕܐܢܬܐ ܐܚܪܢܐ ܕܒܚܝܠܐ ܕܐܠܗܐ، ܝܥܢܝ ܬܦܩܚ ܡܚܕܕܐ. ܩܘܒܠ ܛܝܒܘܬܐ ܚܕܐ ܓܗܐ ܐܚܪܬܐ ܪܒܬܐ ܡܢܘܟܘܢ، ܠܬܘܬܘܟܘܢ، ܡܓܡܪܬܘܟܘܢ، ܡܫܡܥܬܘܟܘܢ ܐܠܢܝ، ܒܟܠ ܚܕ ܦܣܘܥܬܐ، ܒܟܠ ܚܕ ܡܢܕܝ ܕܡܘܩܪܒ ܠܢ ܐܕܝܘܡ ܐܠܘܟܘܢ، ܘܒܗܝܒܝ ܝܘܚ ܕܐܢܐ ܓܡܥܝܬܢ ܘܐܢܐ ܬܦܩܝܬܢ ܘܐܘܐ ܚܘܒܐ ܕܐܝܬܢ ܒܝܠܢ ܗܪ ܗܘܐ ܒܕܐܝܡܘܬܐ، ܒܓܘܓܐ ܘܗܪ ܬܦܩܚ ܘܗܪ ܚܙܚ ܚܕܕܐ، ܘܡܢ ܫܘܦܐ ܠܫܘܦܐ ܒܚܝܠܐ ܕܐܠܗܐ ܟܠܘܟܘܢ ܒܡܢܬܝܬܐ ܗܘܝܬܘܢ. ܒܚܘܬܡܐ ܕܐܝܐ ܬܘܬܢ ܒܣܡܬܐ، ܐܝܬܠܢ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܡܐܟ ܕܐܡܪܢ ܡܩܪܒܚ ܕܫܢܐ ܩܐ ܬܪܝ ܦܪ̈ܨܘܦܐ ܟܫܝܪ̈ܐ، ܟܠ ܚܕ ܒܚܕ ܥܒܕܐ ܦܪܝܫܐ ܡܢ ܕܗܘ ܐܚܪܢܐ، ܐܝܢܐ ܟܠܗ ܗܪ ܠܚܕ ܢܝܫܐ ܐܘܡܬܢܝܐ ܒܣܝܡܐ ܝܠܗ. ܕܫܢܐ ܩܕܡܝܬܐ، ܗܠܒܬ ܡܩܪܒܢܐ ܕܕܫܢܐ ܒܬ ܗܘܐ ܪܒܝ ܥܘܕܝܫܘ ܡܠܟܘ، ܦܝܫܐ ܡܘܩܪܒܬܐ ܕܫܢܐ ܩܕܡܝܬܐ ܩܐ ܡܝܩܪܐ ܟܫܝܪܐ ܪܘܐܠ ܒܝܬܘ، ܠܫܩܠܬܐ ܣܗܕܘܬܐ ܒܘܬ ܕܗܘ ܦܘܠܚܢܐ ܝܢ ܕܗܘ ܬܪܡܝܬܐ ܕܡܘܬܝܐ ܠܗ ܠܐܝܬܘܬܐ ܓܘ ܕܐܝܐ ܒܝܬ ܨܘܒܐ ܕܝܘܚ ܫܪܝܐ ܐܕܝܘܡ ܓܘܗ. ܘܗܪ ܗܕܟ ܠܟܫܝܪܘܬܐ ܕܝܠܗ ܚܕ ܥܠܝܡܐ ܪܒܐ ܟܫܝܪܐ ܘܡܘܚܙܐ ܠܗ ܚܕ ܛܢܢܐ ܥܠܝܡܝܐ ܒܣܝܡܐ، ܕܗܘܐ ܛܘܦܣܐ ܕܥܠܝܡ̈ܐ ܐܚܪ̈ܢܐ ܒܚܝܠܐ ܕܐܠܗܐ ܐܘܦ ܐܢܝ ܫܩܠܝ ܗܪ ܗܝ ܐܘܪܚܐ ܘܐܙܠܝ ܒܡܙܠܬܐ. ܦܩܕ ܪܒܝ ܥܘܕܝܫܘ. ܡܝܩܪܐ ܟܫܝܪܐ. ܐܝ ܒܫܡܐ ܕܝܢ ܝܠܗ. ܕܝܢ ܓܘܬܐ. ܚܫܝܚܐ ܝܠܗ ܐܝܩܪܐ ܩܐ ܥܠܝܡ̈ܐ ܘܥܠܝܡ̈ܬܐ، ܠܐ ܒܣ ܥܠܝܡ̈ܐ، ܪܒܝܬܐ ܝܠܗ ܥܠܝܡ̈ܐ، ܩܐ ܥܠܝܡ̈ܬܐ ܕܐܘܡܬܐ، ܘܚܕ ܡܢܗ ܥܠܝܡ̈ܐ ܘܥܠܝܡ̈ܬܐ ܝܠܗ ܐܘܐ ܓܘܢܩܐ ܘܒܚܕܘܬܐ ܓܘܪܬܐ. ܒܣܝܡܐ ܪܒܐ. ܒܣܝܡܐ. ܘܗܪ ܗܕܟ ܕܫܢܐ ܕܬܪܬܝ ܦܝܫܐ ܡܘܩܪܒܬܐ ܩܐ ܡܝܩܪܐ ܣܡܝܪ ܝܘܣܦ ܚܘܫܒܐ، ܐܢܐ ܕܩܪܝܢ ܐܚܘܢܝ. ܠܟܠ ܥܒܕܘܝܬ̈ܐ، ܣܒܒ، ܝܥܢܝ، ܐܚܘܢܝ ܒܐܘܡܬܐ ܘܐܚܘܢܝ ܒܫܡܐ ܕܒܒܝ ܘܣܒܝ. ܗܪ ܗܕܟ. ܚܝܬ ܒܣܝܡܐ. ܗܪ ܗܕܟ ܦܝܫܐ ܡܘܩܪܒܬܐ ܒܐܝܕܐ ܕܪܒܝ ܥܘܕܝܫܘ، ܠܟܠ ܥܒܕܘܝܬܘܟ ܒܣܝܡ̈ܐ ܘܛܒ̈ܐ، ܘܐܠܗܐ ܡܢܬܐ ܡܢܘܟ ܘܡܝܩܪܘܟ ܘܛܥܢܢܐ ܕܡܢܬܚ ܡܢܘܟ ܘܡܒܪ ܙܘܓܘܟ ܡܝܩܪܬܐ ܡܘܢܐ، ܠܟܠ ܟܟܚܐ ܕܩܡ ܥܒܕܐ ܠܗ ܐܕܝܘܡ ܝܘܡܬܐ ܕܝܠܗ ܒܐܬܝܐ ܕܬܒܚ ܥܡܘܟ ܒܚܝܠܐ ܕܐܠܗܐ، ܐܠܗܐ ܡܢܬܐ ܡܢܘܟ ܡܢ ܒܢܬܘܟ، ܘܡܡܛܐ ܠܘܟ ܠܢܝܫܘܟ ܒܣܝܡ̈ܐ ܘܛܒ̈ܐ ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ. ܫܝܚܐ ܠܐܝܩܪܐ. ܒܣܝܡܐ ܚܝܬ ܪܒܐ. ܘܓܢܘܟ ܒܣܝܡܐ ܒܣܝܡܬܐ. ܪܒܐ ܪܒܝ ܡܠܦܢܐ. ܦܠܚܐ ܘܡܠܦܢܐ ܟܫܝܪܐ ܓܘ ܐܘܡܬܐ ܘܓܘ ܒܝܬ ܨܘܒܐ ܘܓܘ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ. ܒܣܝܡܐ ܪܒܐ. ܐܝܐ ܡܢ ܐܚܘܢܘ̈ܬܘܟ ܐܬܘܪ̈ܝܐ ܕܐܬܪܐ ܕܥܝܪܩ. ܒܣܝܡܐ ܪܒܐ. ܒܝܬ ܢܗܪܝܢ، ܐܘܡܬܐ. ܒܣܝܡܐ ܪܒܐ. ܚܝܬ. ܒܣܝܡܐ ܪܒܐ. ܐܢܐ ܓܪܓ ܒܣܝܡܐ ܪܒܐ. ܚܝܬ. ܡܢܕܝ ܩܕܡܝܐ، ܩܘܒܠ ܛܝܒܘܬܐ ܓܘܪܬܐ ܪܒܐ ܝܠܗ ܩܐ ܐܣܝܐ ܘܡܠܦܢܝ، ܐܢܐ ܝܢܐ ܬܪܝ، ܘܪܒܝܬܐ ܣܘܙܢ، ܐܢܐ ܝܢܐ ܬܪܝ ܡܢ ܡܠܦܢܝ ܕܠܫܢܐ ܐܬܘܪܝܐ. ܐܢܐ ܠܐ ܝܘܢ ܩܪܝܐ ܓܘ ܡܕܪܫܬܐ، ܐܢܐ ܝܠܝܦܐ ܝܘܢ ܒܓܢܝ، ܘܒܐܘܪܚܐ ܡܢܕܝ ܩܕܡܝܐ ܝܗܘܐ ܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ، ܐܝ ܕܦܠܛܐ ܗܘܐ ܡܢ ܫܝܟܓܘ ܫܘܪܝܐ، ܒܬܪ ܗܕܟ ܡܢ ܕܐ ܡܕܝܢܬܐ ܐܚܪܬܐ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܘܐܢܝ ܗܘܝܐ ܝܢܐ ܬܪܝ ܡܢ ܡܠܦܢ̈ܐ ܪ̈ܫܝܐ ܕܟܬܝܒܝ̈ܬܝ ܡܘܠܦܐ ܠܝ، ܐܦܢ ܕܠܐ ܝܘܢ ܝܠܝܦܐ ܐܢܐ ܗܫ ܝܠܘܦܐ ܝܘܢ ܓܘ ܕܐܗܐ ܠܫܢܐ، ܒܣ ܬܪܝ ܡܢ ܡܠܦܢ̈ܐ ܪ̈ܫܝܐ، ܠܐ ܗܪ ܒܐܘܪܚܐ ܕܡܓܠܬܐ ܕܗܪ̈ܓܐ ܐܟܕܝܡܝܐ ܐܬܘܪܝܐ، ܒܬܪ ܕܗܝܓܗ ܡܓܠܬܐ ܕܡܥܠܬܐ، ܗܝ ܡܓܠܬܐ، ܗܠܒܬ ܡܓܠܬܐ ܕܗܪ̈ܓܐ ܐܟܕܝܡܝܐ ܐܬܘܪܝܐ ܒܙܒܢܐ ܕܝܗ ܝܗܘܐ ܗܡܝܐ ܡܓܠܬܐ ܒܘܫ ܝܩܝܪܬܐ، ܘܐܕܝܘܡ ܝܘܡܐ ܡܓܠܬܐ ܕܡܥܠܬܐ ܫܩܝܠܬܐ ܝܠܗ ܗܘ ܫܘܦܐ ܝܩܝܪܐ ܘܓܘܓܐ ܝܠܗ ܗܪ ܒܗܘ ܫܒܝܠܐ ܩܐ ܠܐ ܒܣ ܚܡܝܬܐ ܕܠܫܢܢ، ܡܛܘܪܢܘܬܐ ܕܠܫܢܢ ܐܬܘܪܝܐ ܕܪܝܐ، ܐܝܟ ܕܡܘܚܙܐ ܠܗ ܐܢܝ ܬܪܝ ܦܪ̈ܨܘܦܐ ܚܩܝܪ̈ܐ ܓܘ ܕܐܢܝ ܬܪܝ ܡܡܠܠܐ ܕܐܕܝܘܡ. ܚܕܘܬܝ ܪܒܐ ܓܘܪܬܐ ܝܗܘܐ ܕܦܝܩܢ ܗܘܐ ܓܗܐ ܩܕܡܝܬܐ ܒܝܘܟܘܢ ܓܘ ܐܬܪܐ ܕܐܬܘܪ، ܓܘ ܠܒܐ ܕܐܬܘܪ. ܘܐܕܝܘܡ ܐܚܬܘܢ ܡܚܕ ܐܡܪܚ ܠܐ ܝܬܘܢ ܐܪ̈ܚܐ، ܝܗܒܝܬܘܢ ܡܢܢ، ܝܗܒܝܬܘܢ ܐܚܘܢܘ̈ܬܢ ܘܚܬܘ̈ܬܢ. ܘܪܒܐ ܚܕܘܬܢ ܓܘܪܬܐ ܝܠܗ ܘܦܨܝܚܘܬܢ ܓܘܪܬܐ ܒܝܘܟܘܢ. ܒܣܝܡܐ. ܒܣܝܡܐ. ܡܢܕܝ ܬܪܝ، ܫܘܗܪܝ ܘܐܝܩܪܝ ܐܦ ܪܒܐ ܓܘܪܐ ܝܠܗ ܒܥܠܝܡ̈ܐ ܘܥܠܝܡ̈ܬܐ ܐܬܘܪ̈ܝܐ. ܘܚܕ ܡܢ ܝܠܘܦ̈ܐ ܕܗܡܫܐ ܐܝܬܠܝ ܐܝܩܪܐ ܒܝܗ ܘܫܩܠܢ ܫܘܗܪܐ ܘܐܗܐ ܝܠܗ ܚܕ ܛܘܦܣܐ، ܝܠܗ ܟܫܝܪܐ ܪܘܝܠ ܒܝܬܘ. ܟܕ ܡܢ ܩܕܡ ܚܕܟܡܐ ܫܢ̈ܐ ܟܝܕܚ ܗܘܐ ܩܐ ܥܠܝܡ̈ܐ ܐܬܘܪ̈ܝܐ ܡܢ ܡܕܝܢܬܐ ܕܝܘܢܫܘܦܝܢܓ ܕܐܬܝ ܗܘܘ ܠܐܟܐ ܥܡ ܡܠܦܢܐ ܕܠܫܢܐ ܐܬܘܪܝܐ، ܐܡܗܝܐ ܐܬܘܪܝܐ، ܪܒܝ ܡܝܟܐܝܠ ܡܡܘ، ܘܐܬܝܐ ܝܢܐ ܠܐܟܐ ܘܡܢ ܒܬܪ ܚܕܐ ܫܢܬܐ، ܡܝܩܪܐ ܟܫܝܪܐ ܚܙܐ ܠܗ ܩܕ ܐܝܬܠܢ ܚܕ ܒܝܬ ܨܘܒܐ ܠܐܟܐ ܘܐܝܬ ܚܕ ܡܠܦܢܐ ܐܬܘܪܝܐ، ܡܘܚܒ ܠܗ ܕܩܪܐ ܠܐܟܐ. ܘܐܕܝܘܡ ܝܘܡܐ ܐܝܬܠܢ ܚܕ ܡܢܝܢܐ ܕܐܬܘܪ̈ܝܐ ܕܒܩܪܝܐ ܝܢܐ ܠܐܟܐ، ܐܦܢ ܠܝܬܠܢ ܐܬܘܪ̈ܝܐ ܚܝܢܐ ܓܘ ܕܗܝ ܡܕܝܢܬܐ، ܚܕ ܐܝܩܪܐ ܝܠܗ ܓܘܪܐ. ܡܢܕܝ ܬܪܝ، ܒܥܝܢ ܕܐܡܪܢ ܩܕ ܟܫܝܪܐ ܝܠܗ ܗܪ ܐܝܟ ܫܡܐ ܕܝܗ ܟܫܝܪܐ. ܡܘܬܒܐ ܝܠܗ ܚܕܐ ܐܘܪܚܐ ܕܩܪܝܢܐ، ܐܝܬܠܗ ܚܕܐ ܐܘܪܚܐ ܕܢܝܫܐ، ܡܬܘܒܐ ܝܠܗ ܢܝܫܐ ܘܓܘܓܐ ܝܠܗ ܠܗܘ ܢܝܫܐ. ܘܓܘܝܓܐ ܝܠܗ ܘܩܪܝܐ ܝܠܗ ܘܦܪܝܩܐ ܝܠܗ ܩܪܝܢܐ ܡܢܕܝ ܩܕܡܝܐ ܕܪܓܐ ܕbachelor، ܠܐ ܝܕܥܢ ܡܘܕܝ ܐܡܪܚ ܠܗ ܒܠܫܢܐ ܐܬܘܪܝܐ، ܘܐܬܪܝ ܕܪܓܐ ܕماجستير، ܘܦܪܝܩ ܗܘܐ ܠܗ ܒܝܪܚܐ ܕ6 ܒܕܐܗܐ ܫܢܬܐ، ܘܝܪܚܐ ܕ7 ܝܗܘܐ ܝܪܚܐ ܕܒܛܝܠܘܬܐ، ܝܪܚܐ ܕ8 ܟܫܝܪܐ ܦܠܚܐ ܝܠܗ ܐܝܟ ܡܚܪܐ ܡܝܟܢܝܟܝܐ ܓܘ ܫܪܝܟܘܬܐ ܕVolvo. Volvo ܝܠܗ ܟܡܐ ܦܨܠ̈ܐ، ܐܝܐ ܚܕ ܡܢ ܦܨܠ̈ܐ ܕܡܛܪܣܝ ܐܢܝ ܛܥܘܢܝܬ̈ܐ ܕܝܘܩܪܐ ܕܟܐܦ̈ܐ ܦܠܚܝ ܓܘ ܛܪܣܬܐ ܕܐܘܪ̈ܚܬܐ ܘܐܢܝ. ܚܕ ܡܢܕܝ ܐܚܪܢܐ ܒܥܝܢ ܡܬܚܪܢ ܠܐܟܐ، ܓܘ ܕܪܓܐ ܕbachelor، ܟܫܝܪܐ ܘܥܡ ܚܕ ܝܠܘܦܐ ܐܚܪܢܐ ܡܢ ܐܬܪܐ ܕܗܘܠܢܕܐ، ܐܝܬ ܗܘܐ ܠܗ ܚܕܐ ܬܪܡܝܬܐ ܕܣܗܕܘܬܐ، ܝܥܢܝ ܐܡܪܝ ܠܗ degree project، ܝܥܢܝ diploma project. ܘܐܢܝ ܦܠܝܚܐ ܝܢܐ ܐܠܗ ܓܘ ܚܕ ܡܢ ܫܪܝܟܘܬܐ ܕܓܘ ܣܘܝܕܢ، ܓܘ ܡܕܝܢܬܐ ܕܝܘܢܫܘܦܝܢܓ. ܘܐܢܐ ܘܚܕܐ ܡܠܦܢܬܐ ܕܠܐܟܐ ܝܘܚ ܗܘܐ ܡܥܕܪܢܝ، ܡܗܝܪܢܝ، supervisor and، ܡܐ ܫܡܗ، examiner. ܘܓܘ ܕܗܘ ܫܘܠܐ، ܠܐ ܒܣ ܚܘܫܒܢܐ ܝܢ ܦܠܚܢܐ ܚܘܫܒܢܐ ܝܢ ܬܐܘܪܝܐ ܒܠܚܘܕ ܡܚܫܒܝܬܐ، ܐܠܐ ܐܦ ܡܛܘܪܣܢܐ ܚܕ ܡܢܕܝ ܕܓܘܪܒܐ ܦܫܝܛܐ. ܘܐܝܡܢ ܕܘܠܗ ܐܡܦܘܪܐ ܕܟܬܘܒܢܐ ܒܘܬ ܕܐܗܐ ܦܘܠܚܢܐ، ܐܗܐ ܦܠܛܐ ܕܐܗܐ ܬܪܡܝܬܐ، ܝܗܒܠܗ ܩܐ ܕܐܗܐ ܫܪܝܟܘܬܐ، ܐܗܐ ܫܪܝܟܘܬܐ ܩܪܝܢܐ ܘܗܘܡܢܗ ܒܝܗ، ܡܓܘܪܒܢܐ، ܒܢܝܢܐ ܗܘ ܡܢܕܝ، ܘܚܙܝܢܐ ܦܠܛܠܗ ܝܘܬܪܢܐ ܪܒܐ ܫܦܝܪܐ. ܘܡܫܘܕܪܐ ܩܐܠܢ ܨܘܪ̈ܝܬܐ ܩܕ ܐܗܐ ܡܢܕܝ ܚܕܝ ܠܗ ܐܝ ܡܚܫܒܬܐ، ܐܝ theories، ܒܓܘܓܐ ܝܠܗ، ܡܚܕܝ ܠܗ ܚܫܒܬܐ. ܡܢ ܗܕܟ ܫܩܠ ܠܢ ܐܢܐ ܘܐܝ ܡܠܦܢܬܐ ܕܠܐܟܐ، ܡܓܘ ܕܐܗܐ ܐܡܦܘܪܐ ܫܩܠ ܠܢ ܗܘ ܡܢܕܝ ܐܢܢܩܝܐ ܘܟܬܒ ܠܢ ܚܕ ܡܠܘܐܐ. ܘܐܗܐ ܡܠܘܐܐ ܒܝܪܚܐ ܕ6 ܡܘܩܪܒܐ ܠܝ ܓܘ ܚܕ ܠܘܡܕܐ ܝܢ conference ܓܘ ܡܕܝܢܬܐ ܕܐܙܡܝܪ ܓܘ ܬܘܪܟܝܐ. ܘܓܘ ܕܐܗܐ ܡܠܘܐܐ، ܐܗܐ ܡܠܘܐܐ ܕܡܘܩܪܒ ܠܢ ܫܩܠ ܠܗ ܕܪܓܐ ܩܕܡܝܐ. ܩܐ ܒܘܬ ܗܕܟ ܐܝܩܪܐ ܓܘܪܐ ܝܠܗ ܒܚܫܒܢ ܓܘ ܕܐܗܐ ܟܝܣܬܐ ܕܝܘܟ ܐܝܬ ܦܚܠܬܐ، ܒܚܙܝܐ ܝܘܚ. ܐܘܟܝ. ܐܝܟ ܕܒܚܙܝܐ ܝܘܚ. ܠܐܟܐ ܝܠܗ ܒܫܡܐ ܕܟܫܝܪܐ. ܘܠܐ ܝܘܢ ܩܪܐ ܒܓܢܝ، ܐܦ ܫܡܝ ܝܠܗ ܠܐܟܐ. ܚܝܬ، ܚܝܬ ܐܬܝ، ܕܣܢܝܕ ܠܗ ܟܫܝܪܐ ܘܡܛܠ ܠܗ. ܒܣܝܡܐ. ܒܣ ܐܚܢܝ ܢܝܫܢ ܐܟܐ ܝܠܗ، ܠܐ ܝܠܗ ܚܩܪܐ ܒܓܢܢ، ܝܢ ܚܩܪܐ ܒܝܠܘܦ̈ܐ ܟܫܝܪ̈ܐ ܕܐܝܬ ܠܝ ܪܒܐ ܐܝܩܪܐ ܒܝܗ، ܘܐܝܬ ܠܝ ܪܒܐ ܐܝܩܪܐ ܒܒܝܬܘܬܐ ܐܒܗ̈ܐ ܕܟܫܝܪ̈ܐ، ܣܒܒ ܚܕܟܡܐ ܐܬܘܪ̈ܝܐ ܡܗܘܡܢ̈ܐ ܝܢܐ، ܚܕܟܡܐ ܡܚܒܢ̈ܐ ܕܐܘܡܬܐ ܝܢܐ، ܡܢ ܗܕܟ ܡܘܩܡܐ ܝܢܐ ܒܢܘܢ̈ܐ ܕܡܚܒܝ ܐܘܡܬܐ ܘܡܚܒܝ ܝܘܠܦܢܐ. ܐܝܢܐ ܢܝܫܢ ܝܠܗ ܝܗܒܠܬܐ ܕܠܒܐ ܩܐ ܥܠܝܡ̈ܐ ܘܥܠܝܡܬ̈ܐ ܩܕ ܩܪܝ ܘܬܡܡܝ ܐܝܟ ܕܐܡܪܐ ܝܘܠܦܢ̈ܐ ܥܠܝ̈ܐ. ܣܒܒ ܐܚܢܢ ܐܝܟ ܚܕܐ ܐܘܡܬܐ ܕܐܝܬܠܢ ܚܕ ܐܬܪܐ، ܣܢܝܩܐ ܝܘܚ ܠܐܢܫ̈ܐ ܝܠܝܦ̈ܐ، ܣܢܝܩܐ ܝܘܚ ܠܐܟܕܝܡܝ̈ܐ، ܘܐܟܕܝܡܝ̈ܐ ܒܬ ܩܢܝ ܝܘܠܦܢܐ ܘܝܘܬܪܢܐ ܦܪܨܘܦܝܐ، ܘܗܪ ܒܐܝ ܥܕܢܐ ܒܬ ܗܘܐ ܠܢ ܝܘܬܪܢܐ ܩܐ ܐܘܡܬܝܗܝ. ܚܕ ܡܢܕܝ ܐܚܪܢܐ ܪܒܐ ܐܢܢܩܝܬܐ ܝܠܗ، ܦܫܡܬܐ ܓܘܪܬܐ ܐܝܬܠܢ ܐܟܕܝܡܝ̈ܐ ܐܬܘܪ̈ܝܐ ܩܕ ܓܪܝܫܐ ܝܢܐ ܓܢܗ ܡܢ ܐܘܡܬܐ ܐܬܘܪܝܬܐ ܘܠܐ ܚܫܒܝ ܠܗ ܓܢܗ ܐܬܘܪ̈ܝܐ ܘܪܚܩܐ ܝܢܐ ܡܢ ܐܬܘܪܝܘܬܐ. ܐܗܐ ܡܢܕܝ ܚܘܣܪܢܐ ܝܠܗ ܘܐܢܝ ܠܐ ܝܢܐ ܕܝܢ، ܢܘܟܪ̈ܝܐ ܝܢܐ. ܐܚܢܢ ܣܢܝܩܐ ܝܘܚ ܠܐܟܕܝܡܝ̈ܐ ܕܗܘܝ ܐܘܡܬܢܝ̈ܐ ܘܡܚܒܢ̈ܐ ܕܐܘܡܬܐ ܘܡܚܒܢ̈ܐ ܕܠܫܢܐ، ܠܐ ܒܣ ܒܬ ܗܡܙܡܬܐ. ܐܝܡܢ ܕܝܘܬ ܡܚܒܢܐ ܕܠܫܢܘܟ، ܠܘܦ ܠܗ ܠܫܢܘܟ، ܡܦܠܚ ܠܗ ܠܫܢܘܟ، ܣܒܒ ܐܘܐ ܝܠܗ ܠܫܢܢ، ܐܢ ܬܠܩ ܠܫܢܢ ܒܬ ܬܠܩܐ ܝܠܗ ܐܘܡܬܢ. ܐܝܐ ܝܠܗ ܐܝܬܘܬܢ، ܐܝܐ ܝܠܗ ܗܝܝܘܬܢ. ܠܫܢܢ ܐܕܝܘܡ ܘܦܪܝܫܐܝܬ ܓܘ ܐܬܪ̈ܘܬܐ ܕܓܠܘܬܐ. ܐܚܢܢ ܣܢܝܩܐ ܝܘܚ ܕܗܘܐ ܠܢ ܐܢܫ̈ܐ ܝܠܝܦ̈ܐ، ܘܕܗܘܐ ܠܢ ܐܢܫ̈ܐ ܝܠܝܦ̈ܐ ܕܡܚܒܝ ܠܫܢܐ، ܣܒܒ ܐܢ ܐܟܕܝܡܝ̈ܐ ܠܐ ܦܠܚܝ ܠܡܬܛܘܪܢܘܬܐ ܕܠܫܢܢ، ܠܫܢܢ ܒܬ ܟܠܐ. ܐܦܢ ܕܗܘܐ ܠܢ ܐܢܫ̈ܐ ܦܫܝܛܐ ܕܡܚܒܝ ܠܫܢܐ، ܐܢܝ ܒܬ ܝܠܦܝ ܠܗ. ܒܣ ܐܚܢܢ ܒܥܝܚ ܐܟܕܝܡܝ̈ܐ ܩܕ ܫܩܠܝ ܡܢ ܠܫܢ̈ܐ ܐܚܪ̈ܢܐ ܝܘܬܪܢܐ ܘܡܥܒܪܝ ܓܘ ܠܫܢܐ، ܣܒܒ ܟܠ ܠܫܢ̈ܐ ܝܗܘܝ ܫܩܠܝ ܬܘܪܓܡܐ ܡܢ ܠܫܢ̈ܐ ܦܪ̈ܝܫܐ، ܟܐ ܡܥܬܪܝ ܠܫܢܐ. ܠܐ ܝܠܗ ܗܪ ܟܬܒܬܐ ܒܚܕ ܠܫܢܐ، ܒܣ ܐܦ ܬܘܪܓܡܐ ܪܒܐ ܐܢܢܩܝܐ ܝܠܗ. ܦܚܠܬܐ ܫܩܠ ܠܝ ܪܒܐ ܡܢ ܥܕܢܘܟܘܢ، ܘܐܢܐ ܠܐ ܗܘܐ ܢܝܫܝ ܕܚܩܪܢ ܒܝܠܘܦ̈ܐ ܘܒܓܢܝ. ܒܣܝܡܐ ܪܒܐ، ܐܝܩܪܐ ܓܘܪܐ ܝܠܗ. ܒܣܝܡܐ ܪܒܐ. ܒܣܝܡܬܐ ܪܒܐ. ܟܠܘܟܘܢ ܓܢܘܟܘܢ ܒܣܝܡܐ. ܒܣܝܡܐ.